fight, never quit, do it right, play the game, win it life, have no shame, there's no time, feel the pain, live the grind, I could change, in my mind, pick a lane, commit and climb, the only way to win it life, I never miss, that's fact, taking big swings, put your hand to the bat, put me in the ring, you'll go out in a bag, cause I sing what I mean and I bring it to the mad light, ain't got time to kill, I got time to feel, I took the red pill, I know life's short so I wanna live real, but how's it supposed to feel? How's it supposed to feel? How's it supposed to feel? They wanna say my name, but they holding back. They wanna say they hate, but they know it's cap. I ain't play no games, I just do that's fact. And I don't feel no shame, it's a mood you lack. I go crazy, nah, but I ain't lazy. Track after track, I work on this shit daily. Pass me the jack, right as fuel, got me hazy. About to unpack all these things I've been chasing. I've got visions in my head, like memories after death. To be a legend instead of something you can forget. I'm living up every breath, I'd rather lead than be led. I'll fill the seats as I spread with every word that I've said. video पानी नहीं मु अच्छे तुम लगी तो 25 किलोमीटर रनर जहाँ भी आओ बोलू है झाड़ा झाड़ा दाम खतला Inu ana jira. Inu ana ni muda. डेंजर जगह ये रस्ते होती चला ये कौन करते हैं क्या कागज से पकड़ा छोड़ेगी तो पकड़ के कहाँ करेंगे रोल मुंडा उधर छोड़ी ओह ये बढ़िया कर रहा है ये भी सही पड़ती हाथी आसछन रात रे हाथी यार कहां है नहीं हाथी लाम रही रात 15 दिन मार हो जाऊ हां ए की गछ रे एगुडा एरा पा जाऊ शियारी ओ हां ये हां शियारी एड रह जाओ खाई बहुत की पहाड़ पंचधारा एटा पंचधारा पहाड़ बात आईलु हेपट बुली हाँ आ गए जगह पड़े 5 किलोमीटर बुलू हाँ सीधा पड़े हेन तो 5 किलोमीटर जीवा 5 किलोमीटर मैंने तो होगा क्या करूँ इन्हें 7-8 किलोमीटर ये केंद्र छाड़ जाती दौड़ी अब जाओ
भाई नमस्कार इनो करले हम नहीं परे चला चला नहीं एते कष्ट करी आसिला से न मैं अंदर को नहीं गला जावा मुई न उठी जाने पर अच्छा ए क्या कौन कर माछ अच्छा आस आस कौन बात कह भगवान आम रखते ताले आम भी बड़ा भक्त टे नहीं दोस्तों देखो कैसे रास्ता है ये रास्ता बनाया गया है रास्ता देखो और ये खाना बना रहे हैं कुछ यहाँ का जो लोकल है आदिवासी जंगल के अंदर रहते हैं हम लोग पास का है इसके लिए आइए देखो इस तरह आसा आसा भाई हाँ हाँ ए रास्ते अच्छी दोस्तों देखो कितना स्टीप है मैं कभी सोचा नहीं था इस जगह में पहुंचूंगा दोस्तों ये 8 मरीख उड़ीसा अनगोल इसके अंदर पंचुधारा जंगल है इसके अंदर कुछ भी दिखाई नहीं पड़ता है कोई नहीं है ये देखो बाप इसके अंदर एक साम्राज्य है देखो मैं सोचा जा नहीं सकता मोबाइल आसी पारे नहीं सत्तर आंक जो मोबाइल गला मु आज फ्यूज है हमारा महाप्रसाद खाली खाओ तो पाटे खाली जल्दी चाबी जल्दी चाबी माकड़ा लगुच कि मीठा लगुच मीठा सत कि ना आम गोटे दादा है हाले मोर से दोस्तों ये देखें यहाँ का कि आज कुछ पूजा है और यहाँ पहले मैं आपको दिखाता हूँ पूरे जंगल के अंदर देखो पूरे जंगल में सारे आम का पेड़ है ये कटहल का पेड़ है और चारों तरफ है और ये मेरे दोस्त है और ये प्रसाद बन रहा है मैं पहले आपको और ये सोलर सिस्टम है ये देखिए पूजा के लिए और ये जो पीठ है ये सब आओ आसो टीवी रे अच्छा एमान रोछन परमानेंट एट रोछन पूरा रोछन दे दे काली आसी न सब अच्छा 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 माने रहिबे पूरा बहुत दिन आउ जेबे नहीं कौन करंती खाली आंब भांग गोटन या कौन हां आंब करी कोंदा कोइला खाई सब प्रकार जिनिस नै कि हाले फुणी झुणा अच्छा झुणा जणा हां हां झुणा बानी सब प्रकार जिनिस ताको देई जनी भगवान जंगल रे कि फुणी बाहर मार्केट रे बिकु न बा शनिवार को शनिवार से आसी फुणी आपण माने आस्ते लेट हां हमर पतगा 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 ना एमे हम तो पळी धंदे जानि पाले रास्ता रिटर्न कर थांदे तापर फिर भाबिलो आस्ते एते देर ये जो होका है छे इटा पिला बाबा आगुरु
সদা ভাবে দয়া করে অহ পণ্ডিত হেতু ধরে সে প্রিয়া প্রিয় শত্রু মিত্র এ সর্বতুষ্ট এ সর্বত্র এড়েল হই অহংকারী মনরে যত গুণ ପିଲା ବାବାନଗର ମଠ ବୋଲ ପଞ୍ଚୁଧାରା ମଠ ବୋଲ ଆନନ୍ଦ କବାର ହରି ବୋଲ ତ୍ରିକୁଟ ଧାମ ବୋଲ ଆନନ୍ଦ କବାର ହରି ବୋଲ ସତ୍ୟନାରାୟଣ ପୂଜା ବୋଲ ଆନନ୍ଦ କବାର ହରି ବୋଲ ଶ୍ରୀନାଥ ପୂଜା ବୋଲ ଆନନ୍ଦ କବାର ହରି ବୋଲ ଅଶୋକ ଧାମ ବୋଲ ଆନନ୍ଦ କବାର ହରି ବୋଲ ପଞ୍ଚୁଧାରା ମଠ ବୋଲ ଆନନ୍ଦ କବାର ହରି ବୋଲ କୁଟୁଗା ମଠ ବୋଲ ଆନନ୍ଦ କବାର ହରି ବୋଲ ପିଲାଙ୍କର ଆବାଲ୍ୟ ବୃଦ୍ଧ ବନିତା ସମସ୍ତ ଦେହ ଆରୋଗ୍ୟକର ବୋଲ ଆନନ୍ଦ କବାର ହରି ବୋଲ ଏହିପରି ନିନ୍ଦା ଲାଗିଥାଉ ଭକ୍ତଙ୍କ ପୂଜନଙ୍କର ଲାଭ ହବ ବୋଲ ଆନନ୍ଦ କବାର ହରି ସତ ଶାନ୍ତି ଉଦୟ ହବ ବୋଲ ଆନନ୍ଦ କବାର ହରି ଇନ୍ଦ୍ର ବହୁଜଳ ବୃଷ୍ଟି କରୁ ବୋଲ ଆନନ୍ଦ କବାର ହରି ସଂସାର ସୁସ୍ଥ ରହୁ ବୋଲ ଆନନ୍ଦ କବାର ହରି ବାବାଙ୍କ ବିଷୟରେ ଟିକେ କିଛି କୁହନ୍ତୁ ଆପଣଙ୍କ ନାଁଟା କୁହନ୍ତୁ ମୋ ନାଁ ଆଜ୍ଞା ବିଶେଶ୍ୱର ପ୍ରଧାନ ଆଚ୍ଛା ଏ ବାବାଙ୍କ ବିଷୟରେ କିଛି ଆମେ ବହୁତ ମାନେ ବହୁତ ଦୂର ଆସିଛୁ ବହୁତ କଷ୍ଟ କେତେବେଳେ ପୂଜା କରାଯାଏ ଇଟା ବା ଇଟା ସବୁ ଏ ମାସ ହେଲେ ସବୁ ବର୍ଷ ପୂଜା ହୁଏ ଏଇଟା ଜାଣିକି ତାଙ୍କର ମାନସିକ କଳ୍ପନାଟା ପୂର୍ଣ୍ଣ କଲେ ତାଙ୍କର ପୁଅ ହେଇଥିଲା ହେଲା ସେଇ ନୁନ ତାଙ୍କୁ ପାଇଥିଲେ ନା ମୁଁ ଶୁଣିଥିଲି ଯେତେ ସବୁ ଦଣ୍ଡର ଗୀତ ବନାଯାଇଛି ସବୁ ସବୁ ବିଷୟରେ ସବୁ ସବୁ ତାଙ୍କୁ ଭଗବାନଙ୍କର ଯେତେବେଳେ କୃପା ହେଲା ସେ ତାପରେ ଏଗୁଡ଼ା ସବୁ ଲେଖିଛନ୍ତି ନା କ'ଣ ଏମିତି ନା ସେ ସବୁ ତ୍ରିକୁଟ ଧାମ ଆଚ୍ଛା ଆଚ୍ଛା ଏ ଯେଉଁ ବହି ଗୁଡ଼ାକ ଅଛି ଦେଖ ତମେ ଦେଖିପାରିଲେ ବି ଜାଣିପାରିବ ଦେଖ ଏଇଟା ତାଙ୍କର ପ୍ରବଚନ ଭଜରେ ତ୍ରିକୁଟ ଧାମର ବାବାଙ୍କର ବହି ଭାରି ଗୁପ୍ତ ମାନେ ଇଏ ନେଲେ ଯାଇ କାମ ଦିଆଯାଏ ତତ୍ତ୍ୱଜ୍ଞାନ ସବୁ ଜାଗା ଏଇଟା ଗୋଟେ ତତ୍ତ୍ୱଜ୍ଞାନ ଅଛି ଏଇଟା ଗୋଟେ ତତ୍ତ୍ୱଜ୍ଞାନ ଅଛି ଏଇଟା ଗୋଟେ ତତ୍ତ୍ୱଜ୍ଞାନ ଅଛି ଏଥିରେ ଯାହା ଏଥିରେ ସବୁ ପୂଜା ମନ୍ତ୍ର ବାବୁ କେତେ ସମୟ ମାନେ କେତେ ବର୍ଷ ପୁରୁଣା ହେବ ଆମର ଜନ୍ମ ନଥିବ ଚୈତ୍ର ମାସ ନାଇଁ ଚୈତ୍ର ମାସ ଆସିବ ବୋଇଲେ ତାଙ୍କର ଅଜା ବି ଗଲା ହେଲେ ମଠରେ ଇଏ କରୁଥିଲେ ଏଇଟା ହଉଛି ତାଙ୍କର ପୀଠ ଏଇଟା ହଉଛି ନାମର ସାମ୍ରାଜ୍ୟ ସେ ଲେଖିଛନ୍ତି ଯାହା କହିଛନ୍ତି ତାଙ୍କର ସବୁ ସେ ଛୋଟ ପିଲା ଥିଲେ ଏମିତି କ'ଣ ତା ବିଷୟରେ ମୁଁ ଶୁଣିଛି ଏଠି ଛୋଟ ସମୟରେ ଏଠି ପୀଠରେ ରହିଛନ୍ତି ପୀଠରେ ତାଙ୍କ ଉପରେ ବହୁତ ଚେଷ୍ଟା କରି ଯାଇକି ଧରିଛନ୍ତି ତାଙ୍କୁ ଏଇଟା 3-4 ବର୍ଷ ହେଇଗଲା ନା ଆଗରୁ ଏଇ ଗଛ କେବେ ରୁଆ ହେଇଛି ଆମେ ବି ଜାଣିନେ କି ଆମ 53 ପୁରୁଷ କେହି ବି ଜାଣିନେ ଇନର ଆମ୍ବଟା ତମେ ନେଲେ ରଖି ନାଇଁ ପାର କୌଣସି ଲୁକେଇକିରି ବାସ୍ନା ହବନି ସାରା ଅନ୍ୟ ଆଡ଼ୁ ଆମ୍ବ ଆଣିବ ଆଇ ଭିତରୁ ଆମ୍ବଟା ବୁଝି ଯାଉଥିବ ତମ ପଳେଇ ତା ଗୋଟେ ବାସ୍ନା ବାହାରିବ କେହି ଇଏ କରିପାରିବେନି ସିଦ୍ଧ ପୀଠଟା ମୋର ତ ଆଶା ପୂରଣ ହେଲା ମୁଁ ଆସିଲି ମୁଁ ଭାବିଲି ଯାଉ ମିଶି ପାରିବି କି ନାହିଁ ମିଶିପାରିବି ଭାଗ୍ୟରେ ତମର ଅଛି ଏଠି ଆମେ ଆସି ନାଇଁ ପାରୁଥିଲୁ ତାଙ୍କ ମହିମାରେ ନା ବହୁତ ଦୁଃଖ କଷ୍ଟରେ ଆସିକି ଦୁଇ ଦିନ ଆମର କାଳଯାପନ କରି ଯାଉଛୁ କିଛି ନାହିଁ ଏ କେତେ ବଡ଼ ବଗିଚା ଏଠି ବନା ହେଇଛି ପୁରା ଏଇଟା ବହୁତ ବିରାଟ ଏରିଆ ବା ଆଚ୍ଛା ଏଇଟା ହେଉଛି ପଞ୍ଚୁଧାରା ପାହାଡ଼ ନା ଏଇଟା ହେଉଛି ପଞ୍ଚୁଧାରା ପାହାଡ଼ ଆଚ୍ଛା ଏଇଟା ପଞ୍ଚୁଧାରା ପାହାଡ଼ ତା ଶିଖଟା ହେଉଛି ଦେଖ ବାପା ତାଙ୍କ ଶିଖଟା ହେଉଛି ଏଇଟା ଆଚ୍ଛା ଆଚ୍ଛା ସେ ମହାସତୀ ବୋଲି କହୁଛେ ସେ ମହାସତୀରୁ ତାଙ୍କ ଧ୍ୱଜା ଉଡ଼ୁଛି ହେଲେ ଯାଇକି ଆମେ ଇନେ ଆସୁ କରିଦେଲୁ ଧ୍ୱଜା ଯାଇକି ସେନେ ବାନ୍ଧି ଯାଇଛୁ କେତେ ବାଟ ହେବ ଏଇଠୁ
তিনটা পাহাড় ডিগলে আচ্ছা তিনটা পাহাড় ডিগলে পুরা তারপরে তিনটা পাহাড় ডিগব যে দেবসভা না কোন গুড়ে কয় হ্যাঁ হ্যাঁ এইটা দেবসভা বলে হেপট আছে দেবসভা দেবসভা যেন আমরা হ্যাঁ সেটা কাউ খুলু আর যে গমারি গুটি গম্ভারি খুলু সেটা হচ্ছে মারবা চলছ নাকি চলো দেবসভা যেন না সেটা আগে রেড়াখোলু গুফা আছে সেটা দেবসভা আচ্ছা চন্দ্রনগর গড়ি সবু আছে সবু আমরা ইনে বসে তুই আর উপর সব লে মোটর দে মুই গিলা তুই দেব তাই না All it's supposed to feel